26། ཏེ་ནེ་གླེ་ཨེ་པེགས་བོ་ཌི་དང་KDA ཟུང་འབྲེལ་ལེ་ཏེ་ནེ་ང་ཏང་མི་ཊིང་ཞིག་སོང་། ཚང་མ་ཐུགས་རྒྱུས་སུ་ནོག། ཏེ་ནེ་ང་ཏང་ད་ལ་ནེ་མི་ཊིང་བོ་འི་སང་སྔུན་ལ་ང་ཏང་ཆ་གོས་ཤེས་ཅོ་པིན། ཏེ་ན་ང་ཞེ་ཚང་མ་ཙ་པིག་འགོར་ཇི་སོང་། ཏེ་ན་མི་གུན་ནེ་ན་ཐེ་ཚོམ་མང་པོ་ཞིག་ང་ཏང་འི་བར་ལ་ང་ཏང་སྐྱེས་ཏེ་འདུག། ཨིན་ན་ང་ཏང་ཚང་མ་ཐུགས་རྒྱུས་ཡོད། ཏེ་ནེ་ང་ཏང་འགོར་ཇི་ཅི་ཕི་ཡ་སོང་ཟེར་ཁན་བོ་ང་ཏང་ཚང་མའི་མདུན་ལ་ཡོད། གོ་མ་ང་ཞེ་མི་ཊིང་སོང་སྟེ་སྟིང་ནེ་ཏེ་ནེ་ཟླ་ཕེད་དང་གཉིས་ཤིག་ཙམ་ཞིག་ཏག་རི་བན་ཏེ་ནེ་ང་ཏང་ལ་དྭགས་ལ་ཏེ་ནེ་ང་ཏང་གོང་ས་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་ཕེབས་ཤེས་པའི་བཞག་སྟེ་ཟླ་གཅིག་དང་ཟླ་ཕེད་དང་གཉིས་ཤིག་ཙམ་ཞིག་ཏེ་ནེ་ང་ཞེ་ཚང་མ་ཏེ་ནེ་ནང་ཚོགས་སིན་འགྲོ་དགོན་ཚོགས་སིན་འགྲོ་ཏེ་ན་ཚོགས་ང་ཏང་ལ་དྭགས་སི་མི་མང་ཚང་མ་ཏེ་ནེ་ཏེ་ཁོང་འི་རུ་ཕེབས་ཤེས་སེ་ཏེ་གྲ་སྒྲིག་དང་ཏེ་ནེ་ཏེ་གསུང་ཆོས་ནང་ཏེ་བོ་ནེ་ན་ང་ཏང་བུད། ཏེ་སྟིང་ནེ་ངེ་ཞེ་ར་ཐུགས་རྒྱུས་སུ་ནོག། ང་ཏང་ལ་དྭགས་སི་ནང་གླེ་ནང་ཀར་གིལ་ལི་ནང་ཏེ་ནེ་ང་ཏང་ཀར་གིལ་ལ་དགོན་པ་རྩིག་ཅེས་སི་རྙོག་དྲ་མ་ཆེན་མོ་ཞིག་ང་ཏང་སྤེ་ར་ང་ཏང་འི་རུ་འགྲུལ་ལིན་ཡོད་པིན། ཏེ་ཏེ་སྐོར་ལ་ང་ཏང་ཐབས་ཤིག་ཕིང་ཅེས་སི་ནང་ཏེ་ནེ་ང་ཏང་བརྩོན་འགྲུས་སི་ནང་ང་ཞེ་ནང་ཚོགས་དགོན་ཚོགས་ཚང་མ་ཏེ་ནང་ང་ཏང་ལུས། ཐད་པའི་སྤེ་ར་ང་ཏང་ཏེ་བོ་སོང་། ཏེ་ནེ་ང་ཏང་ཀ་དོན་རྩ་བོ་ང་ཏང་དགོན་པ་རྩིག་ཅེས་སི་དོན་རྩ་བོ་ལོ་60་ཐལ་ཞིག་ནེ་ཕར་ལ། ཏེ་ནེ་ང་ཏང་ལ་དྭགས་སི་ནང་མ་ཧྲན་ཏེ་རྙོག་དྲ་ཆེན་མོ་ཞིག་གི་ཚུལ་ལ་ཡོད་པིན། ང་ཏང་ཀ་བ་སེན་ཏེ་ཏེ་ང་ཏང་གླེ་ནང་ཀར་གིལ་ལི་བར་ལ་ང་ཏང་ཟེར་ལེན་ཆ་ཅེས་དང་ཨིན་ན་ཟུག་མ་ནམ་ཞིག་ང་ཏང་ཅི་སྐབས་ཤིག་ཡོད་ན་ཅ་འདེམས་བསྐོ་ཞིག་ཆ་འགྲོ་ཅ་ཅི་ཞིག་ཆ་ནང་ཏེ་ནེ་མ་རྙོག་དྲ་ཆེན་མོ་ཞིག་གི་ཚུལ་ལ་ང་ཏང་འི་བོ་མ་ཅིན་ཏེ་ང་ཏང་ཅི་ག་ཞིག་ཨིན་པིན། ང་ཏང་ཏེ་བོ་ད་ལན་ཏེ་ནེ་ལ་དྭགས་ནང་ཚོགས་དགོན་ཚོགས་ཏེ་ན་ཚོགས་ལ་ཨེ་པེགས་བོ་ཌི་ཏེ་ན་ཚོགས་ལ་ཀར་གིལ་ལི་ནང་KDA ནང་ཏེ་ནེ་ང་ཏང་ཙམ་ཞིག་ང་ཏང་རང་སྐྱོང་ཚོགས་པ་ཀར་གིལ་ཚང་མས་ཏེ་ནེ་མཐུན་འབྲེལ་ལ་ཏེ་བོ་མ་ང་ཏང་ཐབས་བདེ་མོ་ཞིག་ང་ཏང་བིང་། ཀ་བོའི་ནང་བཞིན་ངེ་ཞེ་རང་ཚང་མ་ཐུགས་རྒྱུས་སུ་ནོག། ཏེ་ནེ་ང་ཏང་ལ་དྭགས་ལ་ཏེ་ནེ་ང་ཏང་ཀར་གིལ་ལི་ནང་ང་ཏང་ལ་དྭགས་དགོན་པ་རྩིག་ཅེས་སི་ང་ཏང་ས་ཀྱད་ང་ཏང་ཀར་གིལ་གཞུང་ངི་ཕྱོགས་ནེ་ནང་རང་སྐྱོང་ཚོགས་པ་དང་ཨེ་ཌ་མི་ནི་སི་ཊྲེ་ཤན་ནི་ཕྱོགས་ནེ་ང་ཏང་ས་ཀྱད་ཀ་ནལ་གཉིས་ང་ཏང་བཏང་སྟེ་ཡོད་ཀྱག། ཏེ་བོའི་ཀ་དགོན་པ་རྩིག་ཅེས། ཏེ་ཏེ་མ་ཚད་པའི་ཏེ་ནེ་སྔུན་མ་ང་ཏང་དགོན་པ་ས་ཀྱད་ཕི་ང་ཏང་ཨེ་ལོཊ་སོང་སྟེ་ཡོད་ཁན་བོའི་ཀ་ཏེ་ནེ་ཀོ་མར་ཤལ་དང་རེ་སི་ཌེན་ཤལ་པར་པོས་སི་ཕི་ཡ་ང་ཏང་བཀོལ་ཅེས་སི་ཕི་ཏེ་ཐག་ཆད་པོ་སོང་སྟེ་དེ་རིང་མ་མགྱོགས་པ་ཏེ་ནེ་ང་ཞེ་དགོན་ཚོགས་ནང་ནང་ཚོགས་སི་གྲབས་སོང་སྟེ་ཏེ་པོ་ཟི་ཤན་ང་ཏང་ལེན་ཏེ་དགོན་པ་རྩིག་ཅེས་སི་ཕིར་ཀ་ང་ཞེ་འགོ་འཛུགས་ཅོ་ཅེས་ཨིན། འོ་འི་རྒྱུ་མཚན་ནུ་ལ་བརྟེན་ཏེ་ཏེ་ནེ་ང་ཏང་འི་མི་ཊིང་ཆ་ཅེས་སི་ནང་ང་ཏང་འགོར་ཇི་སོང་། ཡང་ཏེ་བར་ལ་ཏེ་ནེ་ང་ཏང་འི་དགོན་པའི་སྐོར་ལ་ང་ཏང་ཀར་གིལ་ལི་ནང་མི་ཊིང་སོང་སྟེ་སྟིང་ནེ་ཏེ་ནེ་ང་ཨེག་སི་ཌེན་ཞིག་ཆ་ཅེས་པའི་བཞག་སྟེ་ང་མན་སོ་ཏེ་ཕི་ཡ་ཏེ་ནེ་ལྡི་ལི་ཡ་ཆ་གོས་ཤེས་པའང་ཏེ་ནེ་ང་ཏང་འི་ཙ་པིག་འགོར་ཇི་སོང་། ཨིན་ནའང་ཏེ་ནེ་ཏེ་བར་ལ་ངེ་ཞེ་རང་ཚང་མ་ཐུགས་རྒྱུས་སུ་ནོག། ཏེ་ནེ་ང་ཏང་ག་ཚེ་རིང་དབུ་མཛད་དེ་ཏེ་ནེ་ང་ཏང་ཨེ་པེགས་བོ་ཌི་མི་ཊིང་ང་ཏང་ཨིན་ན་སོང་པིན། ཀ་ན་ཏེ་ནེ་ང་ཏང་དེ་རིང་སྐོར་ཨེ་པེགས་བོ་ཌི་ནང་སྐོར་ཀ་KDA བརྒྱུད་དེ་ང་ཏང་ཅི་དོན་རྩ་རིག་ང་ཏང་ཡོད། ཏེ་སྐོར་ལ་ང་ཏང་གྲོས་བསྡུར་རྒྱས་པ་སོང་པིན། ཡང་ཏེ་ན་ཏེ་བོའང་ཐག་ཆོད་པིན། ཏེ་ནེ་ང་ཏང་ཨེ་པེགས་བོ་ཌི་ཕྱོགས་ནེ་ཏེ་ནེ་ང་ཏང་ཞུ་ནི་ཡན་ལག་ཞིག་བཅུག་ཅེས་སི་ཏེ་སྐོར་ལའང་སྤེ་ར་སོང་པིན། ང་ཏང་ད་དེ་རིང་ཏེ་ནེ་མ་དུས་རྒྱུན་རིང་ཞིག་ནེ་ཆ་ནང་ཏེ་ནེ་མ་འདི་མི་ཊིང་ང་ཞེ་རྒྱས་པ་སོང་། མ་གྲོས་བསྡུར་རྒྱས་པ་སོང་། ཏེ་ན་ཏེ་ནེ་ཚང་མས་ཏེ་ཁོང་ཁྲོ་ངོན་ཅུག་པ་ཟད་ཀྱི་རྒྱ་གར་གཞུང་གི་ཕྱོགས་ནེ་ཏེ་ནེ་ང་ཏང་ཅི་བློ་ཁེལ་ཞིག་བཏང་སྟེ་ཡོད་པིན། ང་ཏང་ལ་དྭགས་ལ་རྩ་ཁྲིམས་སྲུང་སྐྱོབ་ཨིན་འགྲོ། སི་ཊེཊ་ཧུཌ་དི་དོན་རྩ་ཨིན་འགྲོ། སིགས་ཤེ་ཌུལ་ལི་དོན་རྩ་ཨིན་འགྲོ། ཏེ་མན་པ་ལ་ཏེ་ནེ་ང་ཏང་པར་ལི་མེན་ནི་ཀོ་ཊ་གཉིས་བིང་ཅེས་ཨིན་འགྲོ། ཏེ་ན་ཚོགས་རི་ཀྲུཊ་མེནཊ་ནང་ཨན་ཨེམ་པློ་ཡིཌ་ཡུཐ་དི་ང་ཏང་དོན་རྩ་གུན་ནི་སྐོར་ལ་རི་ཀྲུཊ་མེནཊ་ནི་ཅི་སྐལ་ལ་བར་དོ་ཞིག་ཡོད། ཏེ་དོན་རྩ་བཞི་བོ་ང་ཏང་ཚང་མས་KDA ནང་ཨེ་པེགས་བོ་ཌི་ང་ཏང་ཟུང་འབྲེལ་ལ་ཏེ་དོན་རྩ་ཁུར་ཏེ་ཏེ་ནེ་ང་ཏང་གཙོ་གཞུང་ནང་མཉམ་པོ་ང་ཏང་རྩོད་པ་བཅུག་ཅེས་སི་ང་ཏང་ཐག་ཆད་བཏང་སྟེ་ཨིན་པིན། ཚང་མས་མི་ཊིང་ལན་ཕོག་གཉིས་སོང་སྟེ་སྟིང་ནེ་ཏེ་ནེ་མ་རྒྱུན་རིང་ཞིག་ནེ་ཕར་ལ་ཏེ་ནེ་ང་ཏང་སེན་ཊྲལ་གོ་ཝར་མེནཊ་ནི་ཕྱོགས་ནེ་ང་ཏང་ལ་དྭགས་པ་བོ་ནང་མེད་ཅོས། ང་ཏང་ཚང་མ་མི་ཡ་མ་རྩིས། ང་ཏང་རྩིས་རུག་ཅིག་མ་བཏང་། ཏེ་བོ་མཐོང་སྟེ་ཏེ་ནེ་དེ་རིང་མི་ཊིང་ཨིན་ན་ཚང་མས་མ་ཧྲན་ཏེ་ཁོང་ཁྲོ་ངོན་ཅུག་པ་ཟད། ཡང་ཏེ་ན་ནང་བཞིན་ཏེ་ནེ་ཏེ་བས་ན་དེ་རིང་མི་ཊིང་ན་ཐག་ཆད་ཁག་ཅན་ཅིག་ང་ཞེ་བཏང་སྟེ་ཡོད། དང་པོ་ད་ཏེ་ནེ་ང་ཏང་ད་ལ་དྭགས་པ་གུན་ནི་བཟོད་པ་སྒོམ་ཐུབ་ཅེས་མེད་ཀ། ང་ཏང་རྩ་ཁྲིམས་སྲུང་སྐྱོབ་ཨིན་འགྲོ། སིགས་ཤེ་ཌུལ་ནང་བཞིན་ནང་ལྟར་ལེ་སི་ཊེཊ་ཧུཌ་དི་དོན་རྩ་ཨིན་འགྲོ། ཡང་ང་ཏང་པར་ལི་མེནཊ་ནི་ཀོ་ཊ་གཉིས་བིང་ཅེས་དང་ང་ཏང་འི་རི་ཀྲུཊ་མེནཊ་ནི་དོན་རྩ་ཨིན་འགྲོ། ཏེ་གུན་ནི་ཕི་ཡ་ད་ང་ཏང་ཐག་ཆོད་དེ་ཏེ་ནེ་གླེ་ནང་ཀར་གིལ་KDA ནང་ཨེ་པེགས་སི་འགོ་བཅོས་ཏེ་ཏེ་ནེ་ང་ཏང་ཡོང་ཅེས་ཅན་ནི་དུས་སི་ན་ཏེ་ནེ་སྤྱི་ལོ་2023་དང་24་ནང་ང་ཏེ་ནེ་སས་ཊེན་ང་ཞེ་ཨེ་ཇི་ཊེ་ཤན་ནི་དེ་རིང་ང་ཞེ་ཐག་ཆད་སོང་ལེ། ཡང་ཏེ་བོ་ང་ཏང་ལག་ལེན་ལ་ཁྱོང་ཅེས་སི་ཕི་ཡ་ཏེ་ནེ་དེ་རིང་ང་ཞེ་ཀོར་ཀ་མི་ཊི་བཅོས་ཏེ་ང་ཏང་KDA ནང་ ཨེ་པེག་སི་བོ་ཌི་ཟུང་འབྲེལ་ལ་ང་ཏང་ཀོར་ཀ་མི་ཊི་ང་ཏང་ཅོས་ཏེ་ཡོད། དེ་བས་ན་དེ་ནི་དེ་རིང་ང་ཏང་སུ་སུ་ཡོད་ཟེར་མཁན་བོ་དེ་རིང་ངས་ཁྱབ་བསྒྲགས་ཅོ་ཡིན་ལེ། དེ་ན་དེ་ནི་ང་ཏང་ཀོ་ཨོར་ཌི་ནེ་ཊར་ང་ཏང་ཅིག་དེ་ནི་ཨེ་པེག་སི་བོ་ཌི་ཕྱོགས་ནས་ག་ཚེ་རིང་རྡོ་རྗེ་ང་ཞེ་ལག་རུག་ང་ཏང་བཞུགས་ཏེ་ཡིན་ལེ། དེ་འདྲ་ཙོགས་ལ་དེ་ནི་ང་ཏང་ཀར་གིལ་ལི་ཕྱོགས་ནས་མུན་ཤི་ན་སིར་མུན་ཤི་དེ་ནི་ཁོང་ང་ཏང་ཀོན་ཝེ་ནར་ལ་བཞུགས་ཏེ་ནོག། དེ་ན་དེ་ནི་མེམ་བར་གུན་ཞུ་ན་དེ་ནི་ང་དེ་ན་མེམ་བར་ལ་ཡོད་ཞུ། དེ་ན་ཙོགས་དེ་ནི་ང་ཏང་སི་ཊུ་ཌེན་ཊ་སི་ང་ཏང་རི་པི་རི་ཛེན་ཊེ་ཊིབ་ཅིག་ང་ཏང་ཡིན་ནའང་བོར་ཏེ་ཡོད་ཀ་བོ་དེ་ནི་པདྨ་བསྟན་འཛིན་ལི་ཕེ་ང་ཏང་དག་ས་པྲེ་སི་ཌེན་ཊ་ཡིན་ནོག། ཁོང་དེ་ན་ཡོད་ལེ། དེ་ནི་བུ་མོ་གུན་ནི་ང་ཏང་འཐུས་མི་ཞིག་དེ་ནི་ཨེ་ཌ་ཝོ་ཀེཊ་ང་ཏང་འཕྲིན་ལས་བཟང་མོ་ཁོང་ལེ་ཨེ་པེག་སི་བོ་ཌི་ཕྱོགས་ནས་ཡི་སང་ཀ་ང་ཞེ་མེམ་བར་ལ་བོར་ཏེ་ཡོད། དེ་ནི་ KDA ཕྱོགས་ནས་ཀ་མར་ཨ་ལི་ཨ་ཁོན་སྐུ་མདུན། དེ་ན་ཙོགས་ཨ་སི་གར་ཨ་ལི་ཀར་བ་ལའི་སྐུ་མདུན། ཡང་དེ་ནི་ས་ཇད་ཀར་གི་ལི། ཨི་ཀོར་ཀ་མི་ཊི་བོ་དེ་ནི་ཡོང་ཅེས་ཅན་ནི་དུས་སི་ནང་ང་དེ་ནི་ཨེ་པེག་སི་བོ་ཌི་ནང་ KDA ཟུང་འབྲེལ་ལ་ང་ཏང་ལ་དྭགས་སི་དོན་རྩ་གུན་ང་ཏང་སོན་ཅེས་སི་ཕི་ཡ་མ་ཐབས་སྡིངས་རྒྱས་པ་ཞིག་ང་ཏེ་མ་སྐུལ་མ་རྒྱས་པ་ཞིག་ཅོ་ཅེས་སི་ཕི་ཡ་ང་ཞེ་པྲོ་གྲམ་ཞིག་ཅོ་ཅེས་ཐག་ཆོད་ཏིན། དེ་བས་སར་སར་རི་མི་ཊིང་ཞིག་དེ་རིང་ང་ཞེ་ཨི་ཀ་སོང་ལེ། དེ་རིང་ཨི་སྟིང་བོ་ནས་དེ་ནི་ང་ཞེ་ཨི་ཀོར་ཀ་མི་ཊི་འདུག་སྟེ་ 2023 དང་ 2024 ཚུགས་པའི་དེ་ནི་སས་ཊེན་ཨེ་ཇི་ཊེ་ཤན་བོ་ག་ཚུལ་ཞིག་ག་ཅོ་ཡིན་དེ་བོ་ང་ཏང་ཐག་བཅད་བཏང་སྟེ་དེ་བས་ཀ་དེ་ནི་ང་ཞེ་ཨེ་པེག་སི་བོ་ཌི་ནང་ KDA ལག་ལེན་ཅོ་ཅེས་ང་ཞེ་ཐག་བཅད་སོང་སྟེ་ཡོད་ལེ། ཡང་དེའི་ཐོག་ཀ་དེ་ནི་ང་ཞེ་དེ་བོའང་ཞུ་དགོས་ཤེས་ཁག་ཅན་ཚོར་ར་རག། དེ་ཚང་མ་ཐུགས་རྒྱུས་སུ་ན་ང་ཏང་ UT གྲུབ་སྟེ་སྟིང་ནས་ང་ཏང་ལོ་གསུམ་སོང་སྟེ་ནོག། ཨི་ལོ་གསུམ་མི་ནང་དེ་ནི་ང་ཏང་ UT གཞུང་ཚིར་བོ་ག་ཟུག་ཤེས་འགྲུལ་ཟེར་ན་དེ་ང་ཏང་ལ་དྭགས་སི་མི་མང་སི་ནང་མ་ཧྲན་ཏེ་ཁོང་ཁྲོ་ཆེན་པོ་ཡོད་དེ་ནོག་ང་ཏང་། དེ་ཕི་ཡ་དེ་ན་མ་ལ་ང་ཏང་ཨི་སྐོར་ལ་དེ་ནི་ང་ཏང་ཁོང་ཁྲོ་ངོན་བཅུག་དགོས་ཤེས་འདུག་ཟེར་མཁན་བོ་དེ་ཚང་མ་ཐུགས་རྒྱུས་སུ་ནོག། དེ་ནང་ནང་དེ་ནི་དོན་རྩ་ཚང་མའི་སང་ཆེ་ཤོས་ཅིག་ང་ཏང་དག་ས་ལ་དྭགས་སི་གཞོན་ནུ་གུན་ལེ། དེ་ནང་ནང་དེ་ནི་སིལ་མཁན་ནི་ཁྱོག་ཐོང་ཚང་ན་ཆུང་ཚང་མ་ཨན་ཨེམ་པློའིཌ་ཡུཐ་ནང་དེ་ནི་ཙམ་ཞིག་ང་ཏང་སི་ཊུ་ཌེན་ཊ་ཨོར་ག་ནའི་ཟེ་ཤན་ཡོད། ཁོང་ཨེ་དེ་དོན་རྩ་མ་ཆེན་མོ་ཞིག་ང་ཏང་རི་ཀྲུཊ་མེན་ཊ་ལ་བརྟེན་ཏེ་དེ་ནི་ང་ཏང་དོན་རྩ་ཆེན་མོ་ཞིག་ཡོད་དེ་ནོག། དེ་བོ་སོང་པ་སང་དེ་ནི་ཁོང་ཕྱོགས་ནས་དེ་ནི་འདི་དག་ས་ང་ཏང་ཏ་རིག་ 29 ཞག་ག་དེ་ནི་ཁོང་ཨེ་ཀ་སོ་པྲོ་ཊེསྚ་ཆེན་མོ་ཞིག་ཅོ་ཅེས་སི་ང་ཞེ་ཁོང་ཐག་ཆོད་དེ་འདུག། དེ་བོ་དེ་ནི་ང་ཞེ་ཨེ་པེག་སི་བོ་ཌི་ལེ་ནང་ KDA ཀར་གིལ་ལི་ནང་ཁོང་ཕྱོགས་སྐོར་ཅོས་ཏེ་མ་པྲོ་ཊེསྚ་རྒྱས་པ་ཞིག་ཅོ་ཅེས་སི་ང་ཏང་ཐག་བཅད་སོང་སྟེ་ཡོད་དེ། དེའི་སྟིང་ནས་ཚང་མ་ཐུགས་རྒྱུས་སུ་ནོག། དེ་ནི་ང་ཏང་ 31 ཨོག་ཊོ་བར་བོ་དེ་ནི་ང་ཏང་ UT རྩི་ཅེས་སི་ང་ཏང་ཞག་པོ་ནོག། ང་ཏང་ UT ཕའུན་ཌེ་ཤན་ཌེ་བོ་རྩི་ཅེས་ང་ཏང་ཐག་ཆོད་དེ་ནོག། དེ་ནི་ང་ཞེ་དེ་ན་བའི་ཐོག་ག་ཅི་ཡ་ཟེར་ན་དེ་རིང་ UT བོ་ང་ཏང་འདོད་པ་ནང་བཞིན་ང་ཏང་འགྲུབ་མ་ཐུབ་པ་ཡིན་ནོག། དེ་རིང་ཚུགས་པ་ UT ལ་ཤོ་སྟངས་པོ་དེ་ནི་ང་ཏང་ལ་དྭགས་སི་མི་མང་སི་ང་ཏང་འདོད་པ་ནང་བཞིན་མེད་མཁན་བོ་བརྟེན་ཏེ་དེ་ནི་དེའི་སྐོར་ལའང་དེ་ནི་ང་ཏང་པྲོ་ཊེསྚ་ཅོ་ཅེས་སི་ཕི་ཡ་དེ་ནི་ནོ་ཝེམ་བར་རི་ 2 ཏ་རིག་གི་ཕི་ཡ་ཏ་རིག་ 2 སི་ཞག་ག་དེ་ནི་ལེ་ནང་ཀར་གིལ་ལི་ནང་མ་པྲོ་ཊེསྚ་ཆེན་མོ་ཞིག་ཅོ་ཅེས་སི་ང་ཞེ་ཐག་བཅད་བཏང་སྟེ་ཡོད། དེ་ནི་དེ་བོ་ག་ཟུག་ཞིག་ག་དེ་ནི་ཌི་ཊེལ་བོ་དེ་ནི་ང་ཞེ་ཨི་སྟིང་ནས་དེ་ནི་ང་ཞེ་ཀོ་ཨོར་ཌི་ནེ་ཤན་ཀ་མི་ཊི་ང་ཏང་ཅོས་ཏེ་ཡོད་མཁན་ནི་དེ་ནི་མི་ཊིང་ནང་ཐག་ཆོད་དེ་ནི་དེ་བོ་ནང་མན་པ་ལ་དེ་ནི་ང་ཞེ་དེ་བོ་ངེ་ཞེ་ན་ཞུ་ཅེས་ཡིན། དེ་ད་ང་ཏང་ལ་དྭགས་པ་ཀུན་ལ་བཟོད་པ་ཁོམ་ཐུབ་ཅེས་མེད་པ་ཡིན་ནོག། ཅི་ཟེར་ན་ག་ཟུག་གི་དེ་ནི་ང་ཏང་གཙོ་གཞུང་གི་ཕྱོགས་ནས་དེ་རིང་ཚུགས་པ་ང་ཏང་ལ་དྭགས་སི་དོན་རྩ་ཀུན་ལ་བརྟེན་ཏེ་ཁོང་ངི་སྣང་མེད་ཅོས། ད་དེ་བོ་བརྟེན་ཏེ་དེ་ནི་ 2023 མི་ནང་ཡང་ཅི་ཚང་མ་མ་ལྟ་སི་རིབ་ལ་དྭགས་སི་ནང་ང་ཏང་སྲུང་སྐྱོབ་དེ་བས་ན་ Sixth Schedule statehood ནང་ཡང་དོན་རྩ་ཀུན་ལ་ང་ཏང་དེ་བོ་ནང་སོན་ཅེས་སི་ཕི་ཡ་དེ་ནི་སས་ཊེན་ཨེ་ཇི་ཊེ་ཤན་མ་འུར་པའི་ཐོག་ནས་ཅོ་ཅེས་སི་ང་ཞེ་ཐག་བཅད་བཏང་སྟེ་ཡོད། དེ་ཚེས་ནང་བཞིན་ང་ཞེ་དེ་ནི་ང་ཏང་ཇན་ཝ་རི་འགོ་ནས་ཟུག་སྟེ་དེ་ནི་ང་ཏང་ཌི་སེམ་བར་རི་མཇུག་ཚུགས་པ་དེ་ན་ཚོགས་ 2024 ནང་ཚུགས་པ་དེ་ནི་ང་ཞེ་དེ་བོ་པུ་ར་ཁ་ཁ་ཞིག་དེ་ནི་ང་ཞེ་ཀོ་ཨོར་ཌི་ནེ་ཤན་ཀ་མི་ཊི་ཕྱོགས་ནས་ང་ཞེ་ཐག་ཆོད་དེ་ངེ་ཞེ་མདུན་ལ་ང་ཞེ་སྤ་སྤེ་བོར་ཅེས་ཡིན་ལེ། ཡང་དེ་ནས་སྤེ་ར་ཅིག་དེ་ནས་ངས་ང་ལ་ཞུས་ཀ་ནང་བཞིན། དེ་དང་ཨེ་པེགས་བོ་ཌི་སྟིང་མཇུག་གི་མི་ཊིང་ཡིན་ནའང་ཨེ་པེགས་བོ་ཌི་ང་ཏང་གཞོན་ནུའི་ཡན་ལག་ཅིག་པེ་ཅེས་སི་ང་ཏང་ཐག་བཅད་སོང་སྟེ་ཡིན་པིན། དེ་བོ་དེ་རིང་ང་ཞེ་ལོན་ཅོ་ཅེས་ཡིན། དེ་བོའང་དེ་ནས་དེ་རིང་ང་ཏང་ཁོང་མེམ་བར་ཚང་མ་དག་ས་ཡི་ག་སྐྱོད་དེ་ཡོད་ལེ། དེ་ནས་ཨེ་པེགས་བོ་ཌི་ཡུཐ་ཝིང་ངི་དེ་ནས་ང་ཏང་ཅི་གའི་ནང་མེམ་བར་ཅི་ག་གུན་ལེ། དེ་ནས་ང་ཏང་ཡིན་ན་ཁག་ཁུར་གུན་དེ་ནས་ང་ཏང་ཀོ་ཨོར་ཌི་ནེ་ཊར་དེ་ན་བཞུགས་ཏེ་འདུག་ལེ། བསྟན་འཛིན་ཆོས་འཕེལ། དེ་ན་ཙོགས་ལ་དེ་ནས་ཡོ་ཁོང་ངི་ནོག་ལེ། ང་ཏང་སྔོན་མ་སི་ཊུ་ཌེན་ཊ་ཟུར་པ་གུན་ནི་སན་སི་ཊུ་ཌེན་ཊ་དང་ཡུ་ནི་ཡན་ནུབ་ར་པྲེ་སི་ཌེན་ཊ་བོ་ཁོང་བཞུགས་ཏེ་ནོག་ལེ། ཇེ་ནེ་རལ་སེ་ཀྲེ་ཊରି་བོ་བསྟན་འཛིན་ནོར་བུ་ལེ། དེ་ན་ཙོགས་ལ་དེ་ནས་ཟུལ་ཕི་ཀར་ཨ་ལི་ཇོའིན་སེ་ཀྲེ་ཊ་རི་ན་བཞུགས་ཏེ་ནོག་ལེ། དེ་ནས་མི་ཌི་ཡ་སེ་ཀྲེ་ཊ་རི་ཚེ་དབང་རྣམ་རྒྱལ་དང་དཔལ་ཟེ་བཟང་མོ། དེ་ནས་ཨི་ཨེ་པེགས་བོ་ཌི་ང་ཞེ་ གཞོན་ནུ་ཚོགས་པའོ་ང་ཅེ་བཙུགས་ཏེ་ལེ། ཏེ་ནེ་འི་བཙུགས་གོས་སེ་དོན་རྩ་བོ་ཏེ་ཚང་མ་ཐུགས་རྒྱུས་སུ་ནོག། ཏེ་ནེ་ང་ཏང་ལ་དྭགས་སི་གཞོན་ནུ་གུན་ལ་ཙམ་ཞིག་ཡུ་ཊི་ང་ཏང་གྱུར་ཏེ་སྟིང་ནེ་མ་ཧྲན་ཏེ་ནགས་བར་དོ་ཆེན་མོ་ཞིག་ཡོད། དེ་རིང་ཚུགས་པ་ཏེ་ནེ་ཡུ་ཊི་གྱུར་ཏེ་ང་ཏང་གོ་ན་ཞིག་ཅི་ཡང་ང་ཏང་ལ་དྭགས་སི་ནང་མ་བིང་ཁན་མོ་ང་ཏང་ཚང་མ་ཐུགས་རྒྱུས་སུ་ནོག་ལེ། དེ་ནེ་ཡང་ཏེ་ནེ་ང་ཏང་སར་བིས་སེ་ལེག་ཤན་ཀ་མི་ཊི་གྱུར་ཏེ་ཏེ་བོའི་ནང་སབ་ཇུ་ཌིས་ཡོད་ཀྱག་ལེ། ཏེ་སབ་ཇུ་ཌིས་ཅི་ཡ་ཆ་གོས་ཀོར་ཊི་ནང་ཅི་ཡ་ཆ་གོས་ཟེར་ན་ང་ཏང་ཚང་མ་ཐུགས་རྒྱུས་སུ་ནོག། ཨིན་ན་ཡུ་ཊི་ཨེཌ་མི་ནིས་ཊྲེ་ཤན་གོ་མི་ཆོད་ཅེས་པའི་བཞག་སྟེ་ཨིན་ན་ཨི་ཟུག་དོན་རྩ་མང་པོ་ཞིག་བིང་ཀ་བ་སྟན་ཏེ་དེ་རིང་མ་ཇུ་བུར་སོང་སྟེ་ང་ཏང་སི་ཊུ་ཌེན་ཊ་ཚང་མ་ང་ཏང་ཀོར་ཊ་ལ་ཆ་གོས་ཅེས་ཞུ་ན་ཁོང་ཏེ་ཚིར་ཀ་ནང་བཞིན་ཅིག་ང་ཏང་ཅོ་ན་ཏེ་ནེ་ཨི་བོའི་ནང་འོས་པ་ཐོག་ག་ཏེ་ནེ་ང་ཏང་ཨི་རི་ཀྲུཊ་མེན་ཊ་ཆ་ཅེས་མི་དུག་ཟེར་ཁན་ལ་བརྟེན་ཏེ། ཏེ་ན་ཙོགས་ལ་དེ་རིང་ང་ཏང་ད་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ཚོགས་པ་ལེ་དང་ཀར་གིལ་ལི་ཕྱོགས་ནེ་ཏེ་ནེ་ང་ཏང་ཌིས་ཊྲིཀ་རི་ཀྲུཊ་མེན་ཊ་བོར་ཌ་གྱུར་ཏེ་ང་ཏང་ད་དག་ས་ང་ཏང་གོ་ན་ཁྱང་ཅེས་སི་ང་ཏང་ཚིར་ཀ་ཅིག་ང་ཏང་ཅོ་ཟེར་ནོག་ལེ། ཏེ་བོའང་ཚིར་ནང་བཞིན་བདེ་མོ་ཅིག་ཆ་བཟོ་ཅིག་ང་ཏང་མཐོང་བ་མི་དུག་ལེ། ཏེ་བོ་ནན་ཏན་ཅོ་ཅེས་སི་ཕི་ཡ་ཏེ་ནེ་ང་ཏང་ཨི་གཞོན་ནུའི་ནང་ཏེ་ནེ་རི་ཀྲུཊ་མེན་ཊ་ཨན་ཨེམ་པློའི་མེན་ཊ་དོན་རྩ་བོ་མ་ཁག་ཅན་ཆ་ཅེས་དུག་ཟེར་པ་སང་ཏེ་ནེ་གཞོན་ནུ་ཚོགས་པ་གཙོ་ཅོས་ཏེ་ཕོ་ཀས་ཅོ་ཅེས་སི་ཕི་ཡ་ཏེ་ནེ་ང་ཅེ་ཨེ་པེགས་བོ་ཌི་ཕྱོགས་ནེ་ཅིག་ག་ཐུག་སྟེ་ཏེ་བོ་སོང་པ་སང་ཏེ་ནེ་ཨི་བོའི་སྐོར་ལ་ཏེ་ནེ་ང་ཏང་དག་ས་ཀོ་ཨོར་ཌི་ནེ་ཤན་ཀ་མི་ཊི་ང་ཅེ་ཏེ་ནེ་ཞིབ་གསལ་ཏེ་ནེ་ཅིག་ག་བོ་ཏེ་ནེ་སྟིང་ནེ་ཏེ་ནེ་ང་ཅེ་དེ་རིང་མི་ཊིང་སྟིང་ནེ་ང་ཅེ་ཁྱབ་བསྒྲགས་ཞུ་ཅེས་ཨིན། بسم اللہ الرحمن الرحیم۔ السلام علیکم، جولے۔ جیسا کہ آپ سبھی جانتے ہیں، آج 26 نومبر، 26 اکتوبر 2022 ہے اور آج ایپیکس اور کے ڈی اے کی جوائنٹ میٹنگ ہوئی۔ آپ سبھی جانتے ہیں، ایپیکس اور کے ڈی اے کے چار پوائنٹ جو ایجنڈا ہے، سٹیٹ ہڈ، constitutional safeguard on the pattern of Sixth Schedule, separate seat of Lok Sabha and Rajya Sabha and recruitment، یہ چار پوائنٹس کی ایجنڈا ہے۔ ان ایجنڈاز کو لے کر کافی دیر کے بعد ہماری جوائنٹ میٹنگ ہوئی اور یہ دیری بھی آپ اچھی طرح سے جانتے ہیں کس وجہ سے ہوا، کیونکہ اس سال his highness دلائی لاما جی یہاں پہ 1.5 مہینہ رہے اور اس کے بعد کرگل گونپا ایشوز کو لے کر جو بہت ہی سینسیٹیو ایشو تھی، اس کو ایمیکیبلی ریزالو کرنے کے لیے ایل بی اے اور کے ڈی اے کے بیچ میں میٹنگ ہوئی اور فائنلی بہت ہی خوبصورت طریقے سے 60 سال سے پینڈنگ اس ایشو کو دونوں باڈیز نے ریزالو کر کے ان لوگوں کو جو چاہتے تھے لداخ کی کمیونٹیز کو، لداخ کے مذہبی بھائی چارہ اور یکجہتی کو ختم کریں اور اپنے ایجنڈے کو چلائیں، ان سبوں کے منہ پہ کرارا تمانچہ دے کر اس سینسیٹیو اور سیریس ایشو کو بہت ہی خوبصورت طریقے سے ریزالو کر لی اور آرڈرز بھی اب ایشو ہو چکے ہیں۔ ان دو وجوہات کی وجہ سے ہماری یہ جوائنٹ میٹنگ تھوڑی سی ڈیلے ہوا اور government of India نے شاید یہ سوچ رکھا ہو کہ اب کے ڈی اے اور ایپیکس باڈی اپنے ایجنڈاز کو لے کر، فور پوائنٹ ایجنڈاز کو لے کر اتنا سیریس نہیں ہے اور کچھ لوگ یہ پروپیگنڈا کرنے لگے کہ اب ایپیکس اور کے ڈی اے بھی آہستہ آہستہ ٹھنڈا پڑنے والے ہیں اور ہم ان کو ٹھنڈا کرنے والے ہیں۔ ان سبوں کو ایک بار کلیئرلی یہ میسج دینے کے لیے اور جواب دینے کے لیے اور government of India کو یہ کلیئر بات پہنچانے کے لیے کہ کے ڈی اے اور ایپیکس اپنی ایجنڈے کو لے کر کسی بھی قسم کا کمپرومائز نہیں کرنے والی ہے اور کوئی بھی اس میں سستی نہیں کرنے والی ہے۔ बहुत ही एग्रेसिवली अपनी इस एजेंडे को, अपने इस डिमांड को अचीव करने के लिए हमने स्ट्रेटेजी, प्लानिंग सब कुछ बना ली है और इन चीज़ों को फाइनल शेप देने के लिए आज कोर कमेटी बनी है, जिस कोर कमेटी का मैं आपको नाम बता दूं। ये कोर कमेटी के कन्वीनर श्री सेरिंग दोरजे साहब लगरुक हैं, श्री नासिर मुंशी हैं और कोर कमेटी में जो मेंबर्स हैं, श्री थुपस्टन सेवांग जी, पद्मा स्तंजिन, श्रीमती थिनले सामो, श्री कमर अली आखुन, श्री असगर करबलाई एंड सज्जाद करगिली। ये कोर कमेटी बैठ के 2023 और 2024 के लिए इस चार पॉइंट एजेंडा को कैसे अचीव करनी है और इसके लिए क्या स्ट्रेटेजी और क्या प्लानिंग करनी है, ये कोर कमेटी बैठ के डिसाइड करेगी और फाइनल करेगी। और यही कोर कमेटी एक टाइम टेबल बना के, कैलेंडर बना के पूरी 2023 और पूरी 2024 मैदान में रहेगी, ग्राउंड पे रहेगी और आपको, मीडिया को, पूरी लद्दाख के आवाम को और rest of the country को ये पता चलेगा कि केडीए और एपेक्स बॉडी किस तरीके से अपने इस एजेंडा को अचीव करने के लिए जिद्दोजहद करती है, स्ट्रगल करती है, मूवमेंट्स चलाती है और मास लेवल पे लोगों को मोबिलाइज करके अपने एजेंडे को अचीव करने के लिए काम कर लेती है। साथ ही साथ इसकी शुरुआत करने के लिए 2 नवंबर को पूरी लद्दाख में प्रोटेस्ट होगा और इस प्रोटेस्ट की नौइयत कैसी होगी, प्रोटेस्ट कैसे किया जाएगा, क्या की जाएगी, ये सारा चीजें कोर कमेटी बैठ के डिसाइड करेगी और ठीक टाइम पे मीडिया के जरिए लोगों को बताया जाएगा कि इस 2 नवंबर के प्रोटेस्ट को कैसे किया जाएगा। ये 2 नवंबर एक शुरुआत है। 2 नवंबर के बाद से लेकर 2024 तक केडीए और एपेक्स बॉडी कहीं पे भी आपको बैठा हुआ नजर नहीं आएगा। पूरी मास मोबिलाइजेशंस करेगी, एजिटेशंस करेगी और government of India को ये बता देगी कि लद्दाखी अवाम अपनी डिमांड्स को हासिल किए बगैर बैठने वाली नहीं है, खामोश रहने वाली नहीं है। आपके ये लॉलीपॉप्स दिखा के, आपके ये लिप सर्विसेज दे के, जुमलाबाजी करके लद्दाख के आवाम सेटिस्फाइड नहीं होने वाले हैं और खामोश नहीं बैठने वाले हैं। यही चीजें बताने के लिए आज हम आपके पास बैठे हुए हैं। साथ ही साथ 29 को लेह में स्टूडेंट्स जितने भी यूनियंस हैं और करगिल में जितने भी स्टूडेंट यूनियंस हैं, इन दोनों यूनियंस को हमने एश्योर कर दिया है एपेक्स और केडीए की तरफ से, जिस दिन भी वो कॉल दे दें, 29 को दे दें या इसके बाद भी दे दें, एपेक्स बॉडी और केडीए इन्हें फुल सपोर्ट करेगी और इनके एजिटेशन को साथ दे देगी। आप सबों का फिर एक बार बहुत बहुत शुक्रिया। Thank you. बहुत बहुत शुक्रिया। Thank you. बताइए। सर, 3 साल हो गए यूटी बन के, एंड एपेक्स और केडीए का काफ़ी मीटिंग्स भी हो चुके हैं उसके रीजन पे। लद्दाख का कोर कंसर्न्स हम सबको पता है कि ये आने वाले दिन हर दिन बढ़ते जा रहा है। And core committee form करने के लिए आप लोगों ने core committee form किया है, which is very welcoming. But इस core committee form काफ़ी देर नहीं हो जाता सर? इससे पहले फॉर्म क्यों नहीं किया गया था ये कोर कमेटी? ये रीजंस हमने आपको बता दी। हम 2020 में हमारा केडीए बना और साथ ही साथ आपका एपेक्स बॉडी बना। इन बिटवीन आपको कोविड थे। कोविड के बाद 2021 में हमारा first meeting, joint meeting हुआ यहाँ पे लेह के साथ, और उससे पहले भी हमारी मीटिंग हो चुकी थी। और उस अगस्त 2021 के मीटिंग में दोनों बॉडी کامن منیمم پروگرام پہ، جسے ہم کامن ایجنڈا کہتے ہیں، فور پوائنٹ ایجنڈا پہ، تب تک گورنمنٹ آف انڈیا بھی سوچتی تھی اور میڈیا بھی سوچتا تھا اور ہمارے لیہہ اینڈ کرگل کے لوگ بھی سوچتے تھے کہ اپیکس باڈی اور KDA کبھی بھی جوائنٹ ہو کر ایک آواز، ایک ڈیمانڈ لے کے نہیں چل سکتی ہے۔ اور یہ ہم نے 2021 میں سب ان کو دکھا دیا کہ لداخی عوام کسی بھی کمیونٹی سے تعلق رکھتا ہو، اپنے ایشوز کو لے کر، اپنی زمین کو لے کر، اپنے فیوچر جنریشنز کو لے کر بہت ہی سنسیئر اور سیریس ہے۔ تو 2021 اسی طریقے سے نکلا۔ پھر اس کے بعد آپ جانتے ہیں، جنوری کے بعد ہمارے کرگل کا بہت بڑا ایشو، گونپا ایشو اٹھا۔ پھر اس کے بعد یہاں پہ مئی میں ہز ہائینس دلائی لاما جی آ گئے، 1.5 مہینے یہاں پہ رہا۔ پھر اس کے بعد گونپا ایشوز کو ریزالو کرنی تھی، کیونکہ اسی گونپا ایشوز کے ذریعے کچھ لوگوں نے یہ کوشش کی کہ اپیکس باڈی اور KDA جو جوائنٹ ایجنڈے کو لے کے چلے، اس کو پھر سے ختم کیا جائے، اور پوری طاقت لگا دی، اپنی مذہبی طاقت بھی لگا دی، سیاسی طاقت بھی لگا دی۔ لیکن یہ آپ کو اور پوری لداخی عوام کو اپریشیٹ کرنا پڑے گا اپیکس باڈی اور KDA کے سنسیئر ممبرز کا، جنہوں نے 60 سالہ اس سینسیٹیو ایشو کو بہت ہی خوبصورت طریقے سے ریزالو کر دیا۔ اس کے بعد انفارچونیٹلی ہمارے اپیکس باڈی کے چیئرمین تھپسن صاحب کا ایک ایکسیڈنٹ ہوا، جس کی وجہ سے انہیں کافی دیر رہا، تو اس وجہ سے یہ دیری رہی۔ اس دیری کا مطلب یہ نہیں ہے کہ ہم خاموش بیٹھے رہیں۔ مین وائل ہمارا میٹنگ ہوتے رہا، مین وائل ہم ایجنڈا پہ ڈسکس کرتے رہے، اور ہم نے یہ بھی سوچا، دو بار گورنمنٹ آف انڈیا کے میڈیا کے ذریعے، ریلائبل سورس کے ذریعے ہمیں پتہ چلا کہ اپیکس باڈی اور KDA کو بلایا جائے گا، لیکن ان کا یہ ریلائبل سورس کہاں تک ریلائبل ہے، آپ خود دیکھ چکے ہیں کہ سال ہونے کے بعد، دو بار اناؤنسمنٹ کرنے کے بعد ابھی تک کوئی بھی جوائنٹ میٹنگ ہوم منسٹری نے کال نہیں کی۔ اس لیے یہ دیری ہماری طرف سے نہیں ہے، یہ دیری جو کچھ بھی ہوا ہے گورنمنٹ آف انڈیا کی طرف سے ہے، ہوم منسٹری کی طرف سے۔ کله دقسه نی کله ایجیکټیو کله دقسه ته کله هم غونډه ایشو غتا متکن سو، یعنی کربلای صاحب هم مولا کله ته اینا اینا ته نی ཡང་གཞུང་ང་གང་ཁ་ཁྱོང་ཁན་དེ་ཡོང་ཟེར་ནས་དེ་ཀུན་ད་རུང་པུ་ར་རི་ཛོལ་སོང་ཟེར་ནོ་ཅེ་ཟེར་ནས་སོ་ཤལ་མི་ཌི་ཡ་ཀ་ཡང་དེ་ཙོགས་སྤེ་ར་རིག་པིན་འདུག་པ་དེ་ཀུན་ནི་ཀ་ཀ་ལེ་ཀོག་ཤི་མོ་ལེ། ཨི་དགོན་པའི་ཨི་ཤུ་བོ་ལེ་ཚང་མ་ཐུགས་ཀྱི་སུ་ནོག། དེ་ནི་1961 ནང་ང་ཇམ་མུ་ཨེན་ཀ་ཤི་མིར་གོར་མེན་ཊི་ཕྱོགས་ནས་ལ་དྭགས་ནང་པའི་ཚོགས་འདུ་ཟེར་ཀ་ས་ཀྱད་ཅིག་ང་ཏང་ཀར་གིལ་ལ་དགོན་པ་རྩིག་ཅེས་སི་ཕི་ང་ཏང་ཏང་སྐག་ལེ། ད་དེ་བོ་ཀི་རྒྱུ་མཚན་ཅི་ཡ་ཡིན་ནང་དེ་རིང་ཚུགས་པ་ང་ཏང་རྩིག་མ་གྲུབ་པ་ཡིན་ནོག་ལེ། དེ་ནས་ཨི་བོ་ལ་དྭགས་ནང་པའི་ཚོགས་འདུ་ནང་དགོན་པའི་ཚོགས་འདུ་ང་ཞེ་ཀ་ཁག་ཡིན་པིན། དེ་ནས་ཨི་དོན་རྩ་བོ་ང་ཏང་ག་ཟུག་ཤེས་ང་ཏང་སེལ་ཐུབ་ཅེས་སི་ང་ཏང་ཐབས་སོན་ཅིག་ང་ཏང་ཅོ་ཅེས་ལེ། དེ་བོ་ང་ཏང་ཅོ་ཡིན་ཅིག་ང་ཏང་ནང་པའི་ཚོགས་འདུ་སི་ཕྱོགས་ནས་ང་ཏང་ཚོགས་འདུ་ཅོ་ཡིན་འདུག་སྐག་ལེ། ཨི་སང་སྔུན་ལང་ཚོགས་འདུ་སེ་ཙམ་ཞིག་ཁོ་ཁོང་ཚང་མ་མ་མཛད་སྐག་ལེ། ཨིན་ང་ཏང་འདུག་མ་ཐུབ་སྐག་ང་། དེ་ནས་ང་ཞེ་ལོ་ཡིན་ན་ལོ་གཅིག་ཕེད་དང་གཉིས་མ་ནེ་མ་སོང་ང་ཞེ་ནང་ཚོགས་སེ་ན་སླེབས་ཏེ་ང་ཞེ་བརྩོན་འགྲུས་ཅོས་ཏེ་དེ་ནས་ཨི་བོ་ང་ཏང་མེད་ཁན་ཅོ་ཅེས་སི་ཕི་ཡ་དེ་ནས་ཨི་ང་ཏང་ཐག་ཆ་ཅིག་ང་ཏང་བཏང་སྟེ་ནོག་ལེ། དེ་ནས་ཨི་བོ་ན་སུ་འགྲིག་མི་འགྲིག་ཟེར་ཅེས་སི་ཅང་དོན་རྩ་མེད་སྐག་ལེ། ཨི་ས་ཀྱད་པོ་ལ་དྭགས་ནང་པའི་ཚོགས་འདུ་སི་ས་ཀྱད་ཨིན་ནོག་ལེ། དེ་བོའི་ཀ་དག་ས་དགོན་པ་ཅི་ཡ་རྩིག་ཅེས་མ་ཆ་ཡིན། སོ་མ་ས་ཀྱད་ཅིག་ག་ཆ་ཅིག་གོ་མ་བསམ་པ་རྒྱ་ཆེན་མོའི་ཐོག་ནས་བཏང་སྟེ་ང་ཞེ་ཨི་བོའི་ཀ་ཐག་ཆ་ཅིག་བཏང་སྐག་ང་ཏང་། སོང་པ་སང་སུ་འགྲིག་མ་འགྲིག་ནང་ཨི་བོའི་ཀ་དེ་བོ་ཟེར་ཅེས་སི་ང་ཏང་ཅིག་ཡ་མེད་སྐག་ལེ། ཅི་ཟེར་ན་ཨི་ཐག་ཆ་བཏང་ཅེས་སི་དེ་ནས་ཁག་པོ་ཁོ་རང་ང་ཞེ་ལ་དྭགས་ནང་ཚོགས་སི་ཀ་སོ་ཅོས་ཏེ་ང་ཞེ་ཕོག་པིན་ལེ། དེ་ནས་ང་ཞེ་བརྩོན་འགྲུས་ཅོས་ཏེ་ཀར་གིལ་ལེ་དེ་ནས་མི་མང་ནང་བསྟུན་ཏེ་གཞུང་ཚིག་ནང་བསྟུན་ཏེ་དེ་ནང་ནས་དེ་ནས་KDA ཁོང་ཚང་མས་མ་རོགས་ཆེན་མོ་ནང་མཉམ་པོ་དེ་དེ་རིང་ང་ཏང་ཨི་སེལ་ཐུབ་ཅེས་སོ་ངས་བསམ་པས་ན་དེ་རིང་ཚུགས་པ་ཡོད་ཀ་ནས་དོན་རྩ་མ་ཆེན་མོ་ཅིག་ཀ་བ་ཟེར་ཏེ་ང་ཏང་ལ་དྭགས་སི་ར་ཉོག་ཀ་ཆེན་མོ་ཞིག་ང་ཏང་རྒྱུ་ཞིག་ཡོད་པིན་ལེ། དེ་བོ་མེད་ཁན་སོང་ཅེས་པ་ང་ཞེ་མ་ཐད་པོ་རང་མ་ཧེ་པག་སེ་རང་ང་ཞེ། चलिए, बहुत बहुत शुक्रिया आपका। Thank you. मकामी, कौमी और बैनुल अक़वामी ख़बरों से बाखबर रहने के लिए चैनल को लाइक, शेयर और सब्सक्राइब करें। साथ ही बेल आइकन दबाना न भूलें।